ନବୀନା। ଏ କଥା ପଦେ କମି ଖରାପ ନାଇଁ ଭାବୁ ଗା ପିଲା। କାଁ ହେଲା ଯେ? ନଥ ପିନ୍ଧିକେ ଦେଖଲା ଦିନ ବୋଲୁଛୁ। ହଇ। ଆର୍ କାଣା ତୁଇ କାଣା ତାର ସବୁ ଦେଖି ଦେଇଛୁ ଗା। ଏ ପିଲା ନି କହ, ଯେତେବେଲେ ଚଲି ଯାଉଥିଲେ ଯମୁନା ଘାଟେ, ହଇ। ହେ କଦମ ଗଛ ତଲେ ମୁଇଁ ଠିଆ ହେଇଥିଲି। ଠିଆ ହେଇଥିଲୁ? ହଇ। ବସିଥିତୁ ହେଲେ। ହେତେବେଲେ ମୁଇଁ ନିଘାଟେ ପଡ଼ିଗଲା। ହଇ। କିଏ ଗୁଟେ ଆଉଛନ୍ ବୋଲି। ହଇ, ହଇ। ହେଲେ ପାଞ୍ଜଲ ସାରେ ବି ପିନ୍ଧିଥିଲି। ପାଞ୍ଜଲ ପିନ୍ଧିଲେ? ହଇ, ହଇ। ତୁଇ ପରଛା ସବୁ ଦେଖି ଦେଇଛୁ। ସବୁ ଦେଖିଛେ ପିଲା। ହେନ୍ତା ହେଲେ ଆଗକେ ବଡ଼ ପିଲା। ହେନ୍ତା କେଁ? ହେ ମୋର ଧାର ମୁହିଁ କେ ମୋର ଦେଖଲା ବେଲୁ, ଚକା ମୁହିଁ କେ ମୋର ଦେଖଲା ବେଲୁ, ହେ ମୋର ଗୁରି ମୁହିଁ କେ ମୋର ଦେଖଲା ବେଲୁ, ହେ ମୋର ଧାର ମୁହିଁ କେ ମୋର ଦେଖଲା ବେଲୁ, ହେ ମୋର ମନ ଶୀତଲ ବନା, ହେ ମୋର ମନ ଶୀତଲ ବନା ଗୋ ରାନୀ, ମୋର ଧନ, ମୋର ସୁନା, ଆସ ରେ ମୋର ନବୀନା, ଆସ ରେ ମୋର ଦୂତୀ ନବୀନା। ବାବୁରେ ମିଥୁନ, ଆର୍ ଗୁଟେ ଜିନିଷ କାଣା ଦେଖେ ଜାନିଛୁ? ହଏ, ହଏ, କାଣା ଦେଖେ ଜାନିଛୁ ରେ ପିଲା? ଆଗୋ ଡେବିରି ନାକେ ତାର ନଥଟା ପିନ୍ଧିଥାଏ, ମୁହୁଁ ତାର ଯାଉଥାଏ ଜଟି ଗୋ ରାନୀ, ମୁହୁଁ ତାର ଯାଉଥାଏ ଜଟି। ଇ କାଣା ମାଖିଥିଲା ଦିହି ଗୁଟା ଯେ ତାର ବାସନା ଯାଏ ଚହଟି ଗୋ ରାନୀ, ବାସନା ଯାଏ ଚହଟି। ହେ ଡେବିରି ନାକେ ତାର ନଥଟା ପିନ୍ଧିଥାଏ, ମୁହୁଁ ତାର ଯାଉଥାଏ ଜଟି ଗୋ ରାନୀ, ମୁହୁଁ ତାର ଯାଉଥାଏ ଜଟି। ଆର୍ କାଣା ମାଖିଥିଲା ଦିହି ଗୁଟା ଯେ ତାର ବାସନା ଯାଏ ଚହଟି ଗୋ ସୁନା, ବାସନା ଯାଏ ଚହଟି। ପିଲା, କାଣା ମାଖିଥିଲା ଯେ ପିଲା? ଗୁଟେ ସାବୁନ ଦେଖିଛୁ, ଗୋଲ୍ଡ ସାବୁନ, ଗୋଲ୍ଡ ସାବୁନ? ହଏ। ଗୋଲ୍ଡ, ଗୋଲ୍ଡ ସାବୁନ, ଗୋଲ୍ଡ। ଜାନିଛେନ୍, ବାକି ମୁଇଁ ନି ଦେଖି। ହେଟା ଗୁଟେ ଦିନ ମୁଇଁ ତ ନାଇଁ ମାଖସି କେଭେ। ହଁ, ହଁ। ମୋର୍ ମା ଝି ଆନିକି ଦେଇଥିଲା ବୋଲୁଛୁ। ହଏ, ହଏ। ମାଖି ଦେଇଛେଁ ଯେତେବେଲେ ଚାଲି ଗନେ। ହଏ। ମୋର୍ ସାଙ୍ଗମାନେ, ମୋର୍ ସଡୁ ତ ମତେ ପହିଲା ପଚାରଲେ, "ସଡୁ, ଆଜି କାଣା ମାଖିଛେ ହୋ?" ବୋଇଲେ। ହେନ୍ତା କେଁ? ସେ ଗୋଲ୍ଡ ସାବୁନ 100 ଟଙ୍କିଆ ବାଲା ମାଖିଛେ ବୋଇନି। ହେଟା ମାଖିଥିବେ, ଗୋଲ୍ଡ ସାବୁନ ମାଖିଥିବେ। ହେନ୍ତା କେଁ? ତୁଇ କେଭେ ୟୁଜ୍ ନାଇଁ କରି? ହାଁ? ମା। ହେନ୍ତା କେଁ? ଯେ ଗୁଟେ କଥାରେ ପିଲା, ହେନ୍ତା ନାଇଁ ସେ। ଏ ପିଲା, ଆରେ କାଣା ମାଖିଥିଲା ଦିହି ଗୁଟା ଯେ ତାର ବାସନା ଯାଏ ଚହଟି ଗୋ ରାନୀ, ବାସନା ଯାଏ ଚହଟି। ତାକେ ନାଇଁ ପାଏଲେ ମୋହରା ଖାଇମି ଗୋ, ମୋହରା ଖାଇମି ଗୋ, ମୋହରା ଖାଇମି। ତାକେ ନାଇଁ ପାଏଲେ ମୋହରା ଖାଇମି ଗୋ, ମୋହରା ଖାଇମି ଗୋ, ମୋହରା ଖାଇମି। ବାବୁରେ, ହେ ମୋର ମୋହନ ସୀତନା ବନା, ହେ ମୋର ମୋହନ ସୀତନା ବନା ଗୋ ରାନୀ, ମୋର ଧନ, ଆସ ରେ ମୋର ନବୀନା, ଆସ ରେ ମୋର ବିଦୁ ବଦନା। ବାବୁରେ, ଆର୍ ଆର୍ ଗୁଟେ କଥା କାଣା ହେ ଜାନିଛୁ? ଆର୍ ଗୁଟେ ଜିନିଷ ଦେଖିଛେଁ। ଆର୍ ଗୁଟେ ଜିନିଷ ଦେଖିଛୁ? କାଣା ଜାନିଛୁ? କାଣା ପିଲା? ବାବୁ, ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ। ହେ ତାର ଅଣ୍ଟାକେ ନେଉଥାଏ ବେଟି ଗୋ ରାନୀ, ଅଣ୍ଟାକେ ନେଉଥାଏ ବେଟି। ହେ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ। ହେ ତାର ଅଣ୍ଟାକେ ନେଉଥାଏ ବେଟି ଗୋ ରାନୀ, ଅଣ୍ଟାକେ ନେଉଥାଏ ବେଟି। ମତେ ଦେଖି କରି ହସି ଦେଲା ଯେନ୍ତା, ନାଇଁ ପାରୁଛେ ମୁଇଁ ଡାକି ଗୋ ସୁନା, ନାଇଁ ପାରୁଛେ ମୁଇଁ ଡାକି। ଆର୍ ତାକେ ନାଇଁ ପାଏଲେ ମହରା ଖାଏମି ଗୋ, ମହରା ଖାଏମି ଗୋ, ମହରା ଖାଏମି। ତାକେ ନାଇଁ ପାଏଲେ ମହରା ଖାଏମି ଗୋ, ମହରା ଖାଏମି ଗୋ, ମହରା ଖାଏମି। ଏ ପିଲା! ହଁ? ଏବେ ଆର୍ ମହରା ନାଇଁ ଖାଇବୁ। କାଁ ହେବା ଯେ? ମହରା ଖାଇଲେ କି ନି? ହଇ। ମହରା ଖାଇଲେ ତୋର ନାକ ଆଡୁ, ଟୁଣ ଆଡୁ, ସବୁ ଆଡୁ, ତଲ ଆଡୁ ଫେଫଲ ବାହାରବା। ହେନ୍ତା କାଁ? ବେଲେ ମହରା ନି ଖାଏ? ବିଷ ପଛେ ଖାଇବୁ, ମହରା ନାଇଁ ଖାଇବୁ। ହଁ, ମାଂସ ପାତ ଖାଇଦେବୁ। ହଁ। କିଛି ନାଇଁ। ହେନ୍ତା କେଁ? ବେଲେ ଠିକ୍ ବୁଦ୍ଧିଟେ ଦଉଛୁ ଯେ ଗୁଟେ କଥା, ମହରା ଯଦି ନାଇଁ ଖାଏ ବେଲେ ଆର୍ ଗୁଟେ କାମ କଲେ କେନ୍ତା ହେବା? କାଣା ଫେର୍ କରବୁ? ଆଗୋ ତାକେ ନାଇଁ ପାଏଲେ ବେକେ ଫାଶୀ ଲଗେଇ ହେମି ରେ, ବେକେ ଫାଶୀ ଲଗେଇ ହେମି। ହେଟା ତ ବଢ଼େ ମରବୁ। ଆଁ? ବଢ଼େ ମରବୁ। କାଁ ହେବା ଯେ? ହେଟା ଯଦି ବେକେ ଫାଶୀ ଲଗାବୁ। ହଏ, ହଏ। ଲଗେଇ ଦେବୁ। ହଏ। ବେକେ। ହଏ। ବେକେ ଚଢ଼ି ଯିବୁ। ହଁ। ଯଦି ଫିକି ହେଲୁ। ହଏ। କେତେ ଜିଭ୍ ବାହାରି ପଡ଼ବା। କେତେ ବାହାରବା ଦେଖା ଟିକେ, ବାହାର କରା। ହେତକି ବାହାରବା? ହେତକି? ଆର୍ ଟିକେ? ପରେ କଲ କରି ବାହାରବା। ଆର୍ ଟିକେ? ଆର୍ ଟିକେ ବାହାର କରା। ହେତେ ନ ବାହାରବା? ହଏ, ପୁରା ଏତେ ବାହାରି ପଡ଼ବା। ହେନ୍ତା ହେଲେ ପିଲା ଉଚକି ବି ନାଇଁ ହୁଏ ସିନେ। ଏ ପିଲା। ହଁ? ଏ ବୁପ୍ରା କେତେ ଥର ହେନ୍ତା ହେଇ ସାରିଛେ। ହଇ, ହଇ। କେତେ ଥର ହେଇ ସାରିଛେ ବୋଲି ଭିତରେ ତାର ଜିଭ ତ ଜିଭ ଲାଗି ଲାଷ୍ଟ ତାର ବାଲ୍ ଗଲା ପଡ଼ିଗଲା। ହେନ୍ତା କେଁ? ପିଲା ସେ ଭିତରେ ଜାନି। ହଇ, ହଇ, ହଇ। ତାକେ ନି ପାଏଲେ ମହରା ଖାଏମି ଗୋ, ମହରା ଖାଏମି ଗୋ, ମହରା ଖାଏମି। ତାକେ ନି ପାଏଲେ ମହରା ଖାଏମି ଗୋ, ମହରା ଖାଏମି ଗୋ, ମହରା ଖାଏମି। ବାବୁରେ, ମୂର୍ଖ ବିପିନର ଏ ଭାବନା, ମୂର୍ଖ ବିପିନର ଏ ଭାବନା ଗୋ ରାନୀ, ମୋର୍ ଧନ, ମୋର୍ ସୁନା, ଆସ ରେ ମୋର୍ ମୋହନ ବୀଣା, ଆସ ରେ ମୋର୍ ବିଧୁ ବଦନା।